ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ, ଜୟ ବୀର ହନୁମାନ। ତ ଆଜି ହେଲା ପବିତ୍ର ଜନ୍ମାଷ୍ଟମୀ। ତ ଆଜି ଆମ କୃଷ୍ଣ ଭଗବାନଙ୍କର ଜନ୍ମଦିନ। ତ ଏଇଟା ମୁଇଁ ତ ଗାଧି ଗୁଧା କରି ଏଇଟା ପଲେଇ ଆସିଲିନ ଆଜି ସକାଲୁ ସକାଲୁ ପୁରା। ବାକି ଆମେ ଆମର୍ ଘରେ ଜନ୍ମାଷ୍ଟମୀ ପାଲନ କରସୁଁ। ଫାର୍ଷ୍ଟ ଏକା ଦାଦା ଥିଲା ବେଲେ ଏକା ସେ ଷ୍ଟାର୍ଟ କରିଛନ୍ ଦାଦା, ତାପରେ ବାପା ଘରେ କରୁଛନ୍, ତାପରେ ଆମର୍ ପାଲି ଆସବା, ତାର୍ ପରେ ନା ଆଗ ଟୁକଟୁକ, ଆମର୍ ଟୁକଟୁକରେ କୃଷ୍ଣ ଭଗବାନ ଜାନିଛ? ଫାର୍ଷ୍ଟ ତାର କୃଷ୍ଣ ଭଗବାନ ଆସିଲେ ନା, ତାଙ୍କର ଜନ୍ମଦିନ ଆସବା, ତାପରେ ଆମର୍ ଟୁକଟୁକର ବି ଜନ୍ମଦିନ ଆସବା ନା ବେଟା? ନା ମମ୍ମା? ଆର ବର୍ଷ କିନି ମୋର୍ ପାଖେ କିନି ମା ଘରେ ଆନିଦେଇଥିଲେ, ଆର୍ ରାଧେ କୃଷ୍ଣ ଭଗବାନ ମୋର୍ ପାଖେ ଆସିଥିଲେ, ତାଙ୍କର ମୂର୍ତ୍ତି ପ୍ରତିମା। ଏଥର ମୋର୍ ଟୁକଟୁକ ମୋର୍ ପାଖେ ଅଛି, ଦେଖ, ତାଙ୍କର ରାଧାରାନୀ କି ପଠେଇ ଦେଇଛନ୍ ମୋର୍ ପାଖେ, ନା ବେଟା? ଆମ କୁନୁ, କୃଷ୍ଣ ଭଗବାନଙ୍କ କୁନୁ ରାଧାରାନୀ ଯେ ମୋର୍ ଟୁକଟୁକ। ମୋର୍ ଟୁକଟୁକ ବି ରେଡି ନାଇଁ ହେବାର୍, ରେଡି ହେଲେ ଦେଖାମି ଆମ ଟୁକଟୁକ କେ। ଠିକ୍ ଅଛି ସାଙ୍ଗମାନେ। ତ ଏବେ ଏଇଟା ଆମେ ପୂଜା ଷ୍ଟାର୍ଟ କରମୁ, ତ ତାର ଆଗରୁ ଏଇଟା ମୁଇଁ ଜଳ ସ୍ନାନ କରିଦଉଛେ ଆମ ରାଧେକୃଷ୍ଣ ଭଗବାନକୁ, ଛୋଟ ଛୋଟ ଆଠୁଆ ଗୋପାଲ ମାଙ୍କୁ। ତାପରେ ଏଇଟା ହଳଦୀରେ ସ୍ନାନ କରିଦେଲି। ତାପରେ ଏଇଟା କ୍ଷୀରରେ ମହୁ ଟିକେ ମିଶେଇଦେଲି ଆଉ କ୍ଷୀର ସ୍ନାନ ବି କରିଦେଲି ଭଗବାନକୁ। ତାପରେ ସ୍ନାନ କରି ସାରିଲା ପରେ ତାଙ୍କର ଡ୍ରେସ୍ ପିନ୍ଧିଦେଲି। କେତେ ସୁନ୍ଦର ଦିଶୁଛନ୍ ଆମର ଭଗବାନ ମାନେ। ତାପରେ ଛୋଟ ଛୋଟ ଆମର ଆଠୁଆ ଗୋପାଲ ମାଙ୍କୁ ତାଙ୍କୁ ପିନ୍ଧି ଦଉଛେ। ବହୁତ ସୁନ୍ଦର ହେଇଥିଲେ, ବାକି ସିଙ୍ଗାର ଟିକେ କରି ନାଇଁ ପାରିଲି, ଟାଇମ୍ ହେଇଥିଲା ନ ବେଲେ, ନାହେଲେ ଭଗବାନ ଆଉ ଖରାପ ଦିଶବେ କେଁ? ଭଗବାନ ତ ଯେନ୍ତା କଲେ ବି ସୁନ୍ଦର ଏକା, ଫିର୍ ବି ବହୁତ ସୁନ୍ଦର ଦିଶୁଛନ୍ ନା। ରାଧେ କୃଷ୍ଣ ଭଗବାନ, ମୋର୍ ଆଠୁଆ ଗୋପାଲ, ମୋର୍ ଟୁକଟୁକର କୃଷ୍ଣ ଭଗବାନ ଆମର୍। ତାପରେ ମା କେ ଇଟା ଦେଇ ଦଉଛେ ମୁଇଁ, ଖଟଲିରେ ବସେଇ ଦେବେ, ତାପରେ ଆମର୍ ପୂଜା ଷ୍ଟାର୍ଟ ହେଇଯିବା। ଫାର୍ଷ୍ଟ ଏଟା ଆମର୍ କୃଷ୍ଣଙ୍କର ମୂର୍ତ୍ତି ନେଇକରି ବସେଇଦେଲେ, ତାପରେ ଆମର୍ ଲାଡଲି ରାନୀ ରାଧାରାନୀଙ୍କର ମୂର୍ତ୍ତି ନେଇକରି ବସେଇ ଦଉଛନ୍ ମା ଏଟା। ତାପରେ ସାଇଡ୍ ସାଇଡ୍ ଏଟା ଆଠୁଆ ଗୋପାଲ ମାଙ୍କୁ ବସେଇଛୁଁ। ତାପରେ ପଛାଡ଼େ ଯେନ୍ ଏଟା ଆମର୍ ଫଟୋ ଅଛି ରାଧାକୃଷ୍ଣଙ୍କର, ସେଟା ଆଗରୁ ପୂଜା କରିଥିଲେ ଦାଦା ଟାଇମ୍ରୁ। ତାପରେ ମା ଏଟା ସିନ୍ଦୁର ଚନ୍ଦନ ଲଗେଇଦେଲେ ସେ, ତାପରେ ମୁଇଁ ବି ଲଗେଇ ଲୁଗା ଦେଲି। ତ ତୁଳସୀ ମାଲା ପିନ୍ଧେଇ କରି ଏଟା ଫୁଲ ଟିକେ ସଜେଇ ସୁଜା ଦଉଛେଁ, ଆଉ ଟିକେ ଭଲ୍ ଦିଶବା ବୋଲିକରି। ତ ଏଟା ବଡ଼ ମା ବତଉଥିଲେ ଯେ ମୁଇଁ ତାଙ୍କର ଆଡ଼କେ ଦେଖୁଥିଲି। ତାପରେ ଏଟା ସେ ମାଲା ନାଇଁ ପିନ୍ଧିଥାଇ ଆଠୁଆ ଗୋପାଲ ମାଙ୍କୁ ବୋଇଲେ ମାଲା ବି ପିନ୍ଧିଦେଲି ଭଗବାନକୁ। ତାପରେ ସବୁ ଏଟା ପିନ୍ଧି ପୁନ୍ଧା ସାରିଲା ପରେ ଏଟା ଆମର୍ ଘରେ ଏଟା ପୂଜା ଆମର୍ ଘରେ ଷ୍ଟାର୍ଟ ହେଇଗଲାନ। ଘଣ୍ଟ ବଜେଇ ଦଉଛନ୍ ଏଟା। ଟିଭି ଚାଲୁଥିଲା ତ କପିରାଇଟ୍ ମାରବା ବୋଲି ଭଏସ୍ କେ ମ୍ୟୁଟ୍ କରିଦେଇଛେଁ, ଆରୁ ମୁଇଁ ଭଏସ୍ ଓଭର ଦଉଛେଁ, ନାହେଲେ କେତେ ସୁନ୍ଦର ହୁଲାହୁଲି ଦେଇକରି ବାପା ବି ଗୀତ ଷ୍ଟାର୍ଟ କରିଦେଇଥିଲେ ନା। ବହୁତ ସୁନ୍ଦର ଦିଶୁଛନ୍ ଆମ ରାଧା କୃଷ୍ଣ ଭଗବାନ। ଦେଖୁଛ କେଁ? ଗୀତ ଗାଉଛେ। ତୁମ୍ଭେ ନ ଜାଣ ଏ ମହିମାର ବିଧି, ଏବେ ତୁମ୍ଭ କାର୍ଯ୍ୟ ସିଦ୍ଧ ହେଲା ଜୟ ବିଧି। ଏବେ ଆଣିଲୁ ତୁହି ସେ ନବ ଦେବରାଜ, ସକଳ ସୁଖ ତୁମ୍ଭର ହେବ। କାଁ କରୁଛ ଆଜି? ଆଜି ତ ଉପାସ ହେ। ରାନ୍ଧୁଛେଁ। କାର୍ ଲାଗି? ଏ ବୁଆ, ବାକି ମାନେ ସମସ୍ତେ ବି ବାନ୍ଧୁଛନ୍, ଉପାସ କରୁଛୁ। କାଣା ରାନ୍ଧୁଛ? ଆଜି ହେବା ଡାଲମା ହେବା, ରାଇତା ହେବା, ଆରୁ ଭାତ ହେବା, ଅରୁଆ ରନ୍ଧା ହେବା ନା। କାଣା କାଣା? ଡାଲମା ହେବା, ଆରୁ ରାଇତା ହେବା, କାକୁଡ଼ି ରାଇତା, ଆରୁ ଆମର ଅରୁଆ ଚାଉଲର ଭାତ ହେବା। ଠିକ୍ ଅଛେ, ଠିକ୍ ଅଛେ, କର, ଖାଏମା। ଖାଏବା, ତମର ଲାଗି ତ କରା। ଏଟା ମା ନଡ଼ିଆ କୁରିଲେ, ନଡ଼ିଆ କାଟିଲେ ନା କୁରିବେ ଯେ। କାଣା ବନାବ ଏଟା? ପିଠା ମଣ୍ଡା? କାଣା ବନାବ? ସୁଜି ମଣ୍ଡା। ସୁଜି ମଣ୍ଡା ହେବା ଆମର୍ ଘରେ ଆଜି। ଚନା ବୁତରା ହେଇଛେ, ଆଲୁ ଚନା ତରକାରୀ କରମୁ। ଆଲୁ ପନିର। ଟୁକ୍ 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 କେ ଦେଖ। ଆଜି କୃଷ୍ଣା ଭଗବାନ ବାହାରବା ଯେ ଟିକେ ରେଡି ହଉଛେ ହେବାର୍ ନାଇଁ। ନା ମାମା, କେନ୍ତା ଦିଶୁଛେ ଟିକେ ଦେଖ ବେଟା। ଏ ବା, ଏ ଝିଅ କାଣା କୁଚିଛନ୍ ରେ? ଆ ଦେଖ ରେ, କୁନୁ ରେ। ଏ ଟୁକ୍ ଟୁକ୍, ଆ ଦେଖ, ଝିଅ କେ ଦେଖ। କୁଚିଛନ୍, ୟାର ବେନ୍ କୁଚିଛନ୍ ନାନୀ। ଆମ ଟୁକି ମାଗୋ, ମୋ କୁନୁ କେ ଦେଖଲେ। କେଡ଼େ ଗଞ୍ଜରେ ଅଟା ଚିଟକୁଛନ୍ ଏଟା। ଗଞ୍ଜ କେଡ଼େଟା ଦେଖ। ମା, କେଡ଼େ ବଡ଼ ଗଞ୍ଜରେ ଅଟା ଅଛି। କାଁ କରବ ଏଟା? ପୁରୀ କରାହେବା। ପୁରୀ କରାହେବା ଏଟା। ଏଟା ପୁରୀ କରାହେବା, ଏଟା ଚନା ଆଲୁ ଏଟା କରାହେଇଛେ, ତରକାରୀ ବନାହେବା। ଆଲୁ ନେଇ ଯେ, ନି ସିଝାବାର ଦେଲେ, ନି ସିଝାବାର ଦେଲେ। ହେଲେ କାକେ କଷି ଦେବେ, କରିଦେବେ। ନାଇଁ, ଟିକେ ସିଝେଇ ଦିଅ, ଭଲ ହେବା। ଚାଲ, ବଳରାମ ଜନ୍ମ ହେଲା, ଚାଲ। ତୁମର ତ ବଢ଼ିଆ କରୁଛ ମତେ ଠିକ୍ ଟାଇମ୍। ବଳରାମ ଜନ୍ମ ହେଲେ ନା କାଇଁ? ବଳରାମ ଜନ୍ମ ହେଲେ ନା କାଇଁ? ଛୋଟା। ବ୍ରାହ୍ମଣମାନେ ଦେବତାମାନେ ଯେ ଦୁଃଖ ପାଉଛନ୍ତି, ଯେ ସ୍ୱର୍ଗ ଭୋଗ କରିବେ ସେ ଯାହାର ମତେ। ଆବର ପୁଣି କେତେକ ଦିବସର ଅନ୍ତେ କୃଷ୍ଣ ଅବତାର ହେବେ ଏକେ ଦେଖିଲି ଧବଳ ମୂରତି ମାନବ, ଆଉ ଦେବତାମାନେ ନ କର କିଛି ଭୟ, ଏବେ ଯେ କଷ୍ଟ ତୁମର ହୋଇବ ଯେ କ୍ଷୟ। ବନ୍ଦେ ନ ସରଇ ସେ ରାମର ମହିମା, ଆପେ ଘଟଣା ଯହିଁରେ ପ୍ରଭୁ ବିଶ୍ୱକର୍ମା। ପୁରୁଷ ବଡ଼ ସୁନ୍ଦର। ପରେ ନାଶ, ତୁମେ ପ୍ରକାଶ ନ କଲେ କାହାରେ। ପୁତ୍ର ଜାଣ ହେବା କଥା ନ କହ ବାହାରେ। ବାପା, ଏଇଠି କ୍ଷୀର ଟିକେ ଦେଇଦେବେ। ଏଇଠି କ୍ଷୀର ଟିକେ ଦେଇଦେ। ତ ଖାଇବେ ଏଇଟା। କେତେ ଖାଇବ ଦେଖ। ହଁ, ଏତେ ହେଲା। ଡାଲମା ଉପରେ ଦେମି କି, କଣ ହବ? ଆଉ ଟିକେ ଡାଲମା। ସାଇଡ୍ କରିଦିଅ, ସାଇଡ୍‌ରେ ଦେଇଦିଅ। ସାଇଡ୍‌ରେ ଦେମି, ଉପରେ ଦେଲେ ଲାଗବା। ଆଲୁ ଦିଅ। ଆଲୁ ଦେମି ତ? ଆଲୁ ବାଛି ବାଛି ଖାଉଛନ୍ ଦେଖ ମୋର୍ ବରକେ। ଖାଇଛି ସେ ଆଲୁ। ମତେ ଚିଟକିବାର ଭଲ ଲାଗ୍ସି। ହଉଛି ପୁରା ସାଦା ସିଧା ଖାନା। କାଣା କାଣା ହେଇଛି କି? ଡାଲମା, ରାଇତା ଆରୁ ଭାତ। ଭଲ ଲାଗୁଛି? ଲୁଣ ସବୁ। ଠିକ୍ ଅଛି। ଡାଲି ଟିକେ ଲାଗ୍ବା। କେନ ଲାଗ୍ବା? ଡାଲି ଟିକେ ଲାଗ୍ବା। ଟିକେ। ମୁଇଁ ଉପାସ କରିଛେ, ଆମର୍ ବରକେ ଦେଖ ମା ଖାଉଛନ୍ ଯେ। ମୁଇଁ ଉପାସ କରିଛେ। ଏଇଟା ଖାଇଲା ଉପାସ ଦେଖ, ଆମର୍ ବର ଉପାସ କରିଛନ୍ ଏଇଟା। ସକାଳୁ ତ କିଏ ତ ନି ଖାଇକି ନା। ହଁ। ଠିକ୍ ନା, ଆମର୍ ଗ୍ୟାସ୍ ସରିଗଲା, ଦେଖ ଗ୍ୟାସ୍ ନେଇ ଯାଉଛୁ। ଚରିତ ଜାଣି ସକଳ ଦେବତା ଅନ୍ତର୍ଗତେ ରାମ। କହୁଥିଲି କି ନି, ଆଗରୁ ଛୋଟ ଗ୍ୟାସ୍‌ରେ ଭର୍ତ୍ତି ହେଇଥିଲା କି ନି, ହାଁ? ଟାଙ୍କିଟା ଆମେ ଷ୍ଟକ୍ ରଖିଦେବୁ। ମୁଁ ତ କହିଛି ଷ୍ଟକ୍‌ରେ ରଖିବ ବୋଲି। ଗ୍ୟାସ୍ ସରିଗଲା। ଝାଲ୍ ଲାଗି ଏଇଟା ରେଡି ହଉଛି। ପନିର ଛନା ହେବା, ତେଲ ଗରମ କରାହେଇକି ମା ଟିକେ ପକେଇଦେବା। ଆରେ କାଁ ବୋଲୁଛନ୍? ଖଲି, ଖଲି ଘାଣ୍ଟୁଛନ୍। ଏଟା ପାଇସ୍ ହେବା ନା? ପାଇସ୍ ବନାମା? କାଣା ବନାମା? ମଣ୍ଡା। ଓହୋ, ମଣ୍ଡା ବନାମା। ସେ ପାଇସ୍ ଟିକେ ନାଇଁ ବନେଇ ଦେତା ଯେ, ଆରୁ ଅଛେ ସୁଜି? ଟିକେ ବନେଇଦେମା। ଏଟା ମଣ୍ଡା ବନାମୁ ଯେ ଖାଲି ଏଟା ଘାଣ୍ଟୁଛୁ। ଦେଖ, ଦେଖିକରି ତଲକି। ଆଜି ମୁଁ ପନିର ଛାଣି, ପନିର ତରକାରୀ କଲି ନା। ଏଟା ମା ଆରୁ ବଡ଼ ମା କରି ଏଟା ମଣ୍ଡା ବନେଇଛନ୍ ଯେ ସାନ ବଡ଼ ହେଇକରି ଏଟା ବାନା ବନେଇ ହଉଛନ୍, ଦୁଇ ଜଣ ବସିଛନ୍। ଆରୁ କାରଟା ବଡ଼ ହଉଛି? ମୋରଟା ବଡ଼ ହଉଛି, ତାରଟା ବଡ଼ ହଉଛି। ମାଟା ଛୋଟ ଛୋଟ ବନାସନ୍। ଶୁନ୍, ମଣ୍ଡା ମୁଇଁ ବି ଜାନିଛେଁ କରି। କହ ଟିକେ କହ। ଏତ୍କି ପୁର ଦେବୁ, ହଁ। ଏଡ଼େ ମଣ୍ଡା କରିବୁ, ଖାଲି ସେ ଛାଲିରେ ଖାଇବୁ। ବୋଇଲେ ପତଲାକେ ଛାଲି ଦେବ, ଏତେ ପୁର ଦେବ, ସେ ରସଗୁଲ୍ଲା ଭଳିଆ ଲାଗବା। ମୁଇଁ ଇଟା ପନିର ଛାନି ଦେଲି ନ, ଆଉ ଟିକେ ଏଥିରେ ହେଲା। ତାପରେ ଏଟା ଚନାକେ ସିଝାବାର୍ ଲାଗି ବସେଇ ଦେଇଛେଁ କୁକର୍‌ରେ। କରିଛେ, ଏନୁ ବସେଇ ଦେମି ଏଟା ସାରିଲା ପରେ। ନାନୀ ଏଟା ଛାନୁଛନ୍ ମଣ୍ଡା ପିଠା। ଏଟା ମଣ୍ଡା କେନ୍? ଏଟା ମଣ୍ଡା, ଆରୁ ଏଟା ପିଠା ଛାନୁଛନ୍। ପିଠା ଏନେ ରଖା ହେଇଛେ ଆର୍ ମଣ୍ଡା। କେତେ ଛାନଲେ ନ ଏଟା। ଏଖନ୍ ସେ ଡାଲମା ଆରୁ ଭାତ ଖାଉଛନ୍। କାଣା କହୁଥିଲା କି? କାଣା କହୁଥିଲା? କାଣା ଗୋଟେ କହୁଥିଲା କି? ଭୁଲିଗଲା କେ? କହ, ମନେ ପକ। ଭାତ ଡାଲମା ଭଲ୍ ନାଇଁ ଲାଗଲା, ନୁନ୍ ମିଶଉଥିଲି। ଏ, ଭାତ ଡାଲମା ଭଲ୍ ନାଇଁ ଲାଗଲା, ହେଥିର୍ଲାଗି ଗୁଆ ଘି ଟିକେ ମିଶେଇକରି ଏଟା ଖାଉଛେଁ। ରାଇତା ତ ଖାଏନି କହ। ରାଇତା ମୁଇଁ ନି ଖାଏ ଟୋଟାଲି। ଭଞ୍ଜା ଏଟା ତରକାରୀ ବନଉଛନ୍। One king size. କଲେ ଟୁକ୍ ଟୁକ୍‌ରେ ଦାଦା ମାମା ଦେଖ, ଟୁକ୍ ଟୁକ୍‌ରେ ଖୁସି। ଏ ମାଗୋ, କିଏ ଲେ? ଇଆଡ଼େ ଦେଖ, ଇଆଡ଼େ ଦେଖ, ମାକେ ଦେଖ। ଏ ବା, ଦେଖ ତ ଦାଦା, ପଇସା ଦେଖାଇଲ ନା, ତୁଇ ନି ଯିବାର ପାଖି ଯେ। ଦାଦା ଖାଲି ପଇସା ଦେସନ୍ ନା ରେ ବେଟା? ହେଁ? ଆଜକେ ପଇସା ନି ଯିବା ସେ, ମୋର୍ ଛୁଆ ଭୁକୁଆଟା। ଯିବାର ଆଜି ଯେ, ବାଥରୁମ୍ ଯାଇଛେ। ଏ ବାପରେ, ଏ ବାପରେ। ନାଇଁ ଯେସେ। ମତେ ଦେ ସୁନୁ ପଇସା, ମତେ ପଇସା ଦେ, ଦେ ଗୋ। ପଇସା ଆମେ ନି ଦଉନା ଗୋଟେ। ବଡ଼ ମା ଆରୁ ନାନୀ ପୁରୀ ବେଲୁଛନ୍। ନାନୀ ଗୋଲ ଗୋଲ କରୁଛନ୍, ବଡ଼ ମା ବେଲୁଛନ୍। ସେ ମମତା ବଢ଼ିଆ ବେଲସି। ଆରୁ ମା ଛାନୁଛନ୍। ଏ ବଡ଼ ମା, ଗୋଲ ଗୋଲ କରିଦଉଁ, ତୁମେ ବେଲି ଦିଅ। ବେଲେ ଟିକେ ଫାଟି ଯାଏସି। କ୍ୟା ପୁରୀ? କ୍ୟା ପୁରୀ ଏଟା? ଠୁନକା ପୁରୀ। ଠୁନକା ପୁରୀ ବନଉଛ? ସେ ଯେନ୍ ମୀନା ବଜାରରେ ବିକସନ୍ ତ? ମୀନା ବଜାରରେ ଯେନ୍ ବିକସନ୍, ଠୁଙ୍କା ପୁରୀ। ଅଟା ଦେଲା କିନି ଦେଖ। ଆଉ ଟିକେ ବନେ ପଡୁଥିସି। କାଣା? କାକରା ଥିଲା, କାକରା ପିଠା। କାକରା ପିଠା ବନାସ? ସେ ବଡ଼ ବଡ଼ ଯେନ୍ ଏଡ଼େ ଏଡ଼େ ହେଇଥିବା, ଛେନା ପୁରା ପୁର ଭରି ଦେଇଥିବେ, ସେଟା ଆମର ଇଆଡ଼େ ଯେ ସେଟା କି କାଲି ଏଟା ଅଟା କେ କହ। ଆଉ କାଣା, ଗୁଟେ ତ ଅଛେ।